ད་བདེན་པ་བཞིའི་ནང་ནས་བདེན་པ་བཞི་པོ་དེ་ནས་ཙ་པིག་ད་མཁྱེན་དགོས་ཤེས་པོ་མ་ཁག་ཅན་ནི་དེ་འདུག་ལེ། བདེན་པ་བཞིའི་གནས་ལུགས་པོ་ཙ་པིག་དེ་ནས་ང་ཏང་མཁྱེན་ཐུབ་ན་དེ་ནས་ང་ཏང་སྐྱེ་བ་རྟིང་མ་ནས་རྟིང་མའི་ཀ་ད་བདེན་པའི་རང་ང་ཏང་བདེ་སྐྱིད་ཡོང་དེ་ཡོང་། ཡིན་ན་མི་ཚེ་གཅིག་གི་ནང་ང་ཏང་བསམ་བློ་སལ་ན་བདེན་པ་བཞིའི་ནང་ནས་ང་ཏང་ཙ་པིག་ཐུགས་བསམ་སལ་ཐུབ་ན་ང་ཏང་མ་ནས་སེམས་མི་དཀའ་ངལ་མང་པོ་ཞིག་ང་ཏང་སོ་སོའི་བསམ་བློ་བཏང་སེ་མེད་མཁན་བྱུང་ཉན་ཅེས་ཤིག་དེ་ནས་སྡུག་བསྔལ་ཅི་ཟང་དེ་ན་ཙོགས་ལ་མི་སྐྱིད་པོ་དགོས་ཟིན་བསམ་ན་སྐྱིད་པོ་མ་ནས་སྐྱིད་པོ་མ་ནས་དྲག་པོ་ཞིག་མ་ནས་སྐལ་པ་ནས་སྐལ་པའི་སྐྱིད་པོ་ཞིག་ཡོང་མ་ཐུབ་ན་ཡང་ཡིན་ན་མི་ཚེ་ཁོ་རང་ནང་ཙ་པིག་སྐྱིད་པོ་ཞིག་སེམས་པ་ལྷོད་ལྷོད་བཅོས་སེ་བུད་ཉན་ཅེས་ཤིག་ཏན་ཏན་ཁོ་ཡོད་དེ་ནོག་ལེ། དེ་བས་སང་བདེན་པ་བཞི་པོ་ཤེས་དགོས་ཤེས་པོ་མ་ཁག་ཅན་ཀྱག་ད་སངས་རྒྱས་བཅོམ་ལྡན་འདས་སི་དེ་ནས་དང་པོ་རང་དེ་ནས་ང་ཏང་སངས་རྒྱས་དེ་བདེན་པ་བཞི་གསུང་ཀྱག་གསུང་དགོས་ཤེས་རྒྱུ་མཚན་མང་ཅི་ཡིན་ཀྱག་ཟེར་ན་སངས་རྒྱས་ཁོང་དེ་ནས་བདེན་པ་བཞི་པོ་ཉམས་ལེན་བཅོས་ཏེ་ཁོང་སངས་རྒྱས་ས་མཛད་ཀྱག་དེ་ནས་ཁོ་རང་སངས་རྒྱས་ཁོ་རང་དེ་ནས་བདེན་པ་བཞི་ཉམས་ལེན་བཅོས་ཏེ་སངས་རྒྱས་མཁན་པོ་ང་ཏང་ལྟན་ཏེ་ཡིན་ནོག་ད་ཁྱོད་ཅག་ཀུན་ལ་བདེན་པའི་རང་མི་ཚེ་ནང་མི་ཚེ་སྐལ་པ་ནས་སྐལ་པ་བདེ་སྐྱིད་དགོས་ཟེར་ན་ངའི་ཡིས་དེ་ནས་ལྟན་མཁན་ནི་ལམ་པོ་ཁྱོད་ཅག་ཀུན་ནས་ལག་ལེན་བཅོས། ཨི་བོ་སློབ་སྦྱོང་བཅོས། དེ་ནས་ཨི་བོ་ཡང་ན་ཡང་ཐོས་བསམ་སྒོམ་གསུམ་བཅོས། དེ་ནས་བདེན་པའི་རང་ཁྱོད་ཅག་དེ་ནས་སངས་རྒྱས་ལ་ཐོབ་པ་ཙོགས་ལ་བདེ་སྐྱིད་པོ་ཐོབ་པ་ཡིན་ཟེར་ཏེ་སངས་རྒྱས་སི་དེ་བོ་ལྟན་ཏེ་ནོག་ལེ། དེ་བས་སང་དེ་ནས་ང་ཏང་ཚང་མས་ང་ལ་བདེན་བཞི་ཤེས་དགོས་ཤེས་པོ་མ་ཁག་ཅན་ཡིན་ནོག་བསམ་རག་ད་བདེན་བཞི་པའང་དེ་ནས་སངས་རྒྱས་སི་མདོའི་ནང་ཡིན་ན་ཟུག་གི་ད་གསུང་སྟངས་མི་འདྲ་བ་མི་འདྲ་བ་མང་པོ་ཡོད་ནོག་ད་ངས་དག་ས་སྐབས་སུ་བབ་པ་དེ་ནས་ང་ཏང་ད་བདེན་བཞི་ལན་གསུམ་ཆ་12བསྟན་པའི་མདོ་ཟེར་ན་ཅིག་ཡོང་འདུག་ལེ། སངས་རྒྱས་སི་བདེན་པ་བཞི་པོ་དེ་ནས་ང་ཏང་ལན་གསུམ་ཐེངས་མ་གསུམ་བསྟན་མཁན་ནི་དེ་ནས་ཆ་12བསྟན་མཁན་ནི་མདོ་ཟེར་ན་ཆ་12ཟེར་ན་པ་སོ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 ་ད་མ་ནོག་པ། དེ་ནས་ཆ་12པོ་ག་ཟུག་ཤེས་བསམ་བློ་བཏང་ནོག་ཟེར་ན། འདི་ནི་སྡུག་བསྔལ་འཕགས་པའི་བདེན་པའོ། འདི་ནི་ཀུན་འབྱུང་འཕགས་པའི་བདེན་པའོ། འདི་ནི་འགོག་པ་འཕགས་པའི་བདེན་པའོ། འདི་ནི་ལམ་འཕགས་པའི་བདེན་པའོ་ཟེར་ཏེ་ཨ་ལ་ལེ། དེ་ནས་གཉིས་པ་བོའི་ཀ་སྡུག་བསྔལ་ཤེས་པར་བྱ། ཀུན་འབྱུང་སྤང་བར་བྱ། འགོག་པ་མངོན་དུ་བྱ། ལམ་བསྒོམ་པར་བྱ་ཟེར་ཏེ། དེ་གསུམ་པ་བོའི་ཀ་སྡུག་བསྔལ་ཤེས་པར་བྱ་སྟེ་ཤེས་པར་བྱ་མིན། ཀུན་འབྱུང་སྤང་བར་བྱ་སྟེ་སྤང་བར་བྱ་མིན། དེ་ནས་འགོག་པ་མངོན་དུ་བྱ་སྟེ་མངོན་དུ་བྱ་མིན། ལམ་བསྒོམ་པར་བྱ་བས་བསྒོམ་པར་བྱ་མིན་ཟེར་ཏེ། བདེན་བཞི་ལན་གསུམ་ཐེངས་མ་གསུམ། དེ་ནས་ཁོ་ལྡབས་ཏེ་གསུངས་པ་སང་བདེན་བཞི་ལན་གསུམ་ཆ་12བསྟན་པའི་མདོ་ཟེར་དོ་ལེ། ད་དེ་གསུམ་པོའང་དེ་ནས་གསུང་དགོས་ཤེས་པོ་ཅི་ཡིན་ཀྱག་ཟེར་ན། དེ་ནས་དང་པོ་རང་ད་ང་ཏང་དེ་ནས་འདི་ནི་སྡུག་བསྔལ་འཕགས་པའི་བདེན་པའོ་ཟེར་གྱི་ན་ང་ཏང་ཨི་ཕྱིའི་སྣོད་ཀྱི་འཇིག་རྟེན་ད་ང་ཏང་ཨི་ཁང་པ་དང་རི་དང་དེ་ནས་ཨི་ལྕང་མ་སྦང་མ་ང་ཏང་མིའི་དེ་ནས་ང་ཏང་ད་གྲོད་པ་འགྲངས་ཤེས་ཟེར་དེ་ནས་ང་ཏང་ཞིང་ཁང་པ་དེ་ཚང་མ་དེ་ནས་ང་ཏང་ཕྱི་སྣོད་ཀྱི་འཇིག་རྟེན་མང་སྡུག་བསྔལ་ཡིན་ནོག་ཕྱི་སྣོད་ཀྱི་འཇིག་རྟེན་ནི་སྡུག་བསྔལ་ཡིན་པ་མ་ཚད་དེ་ནས་དེ་བ་ང་ཏང་ལོངས་སྤྱོད་ཅེས་ཟེར་དེ་ནས་ང་ཏང་སེམས་དག་ས་ང་ཏང་ཉོན་མོངས་དུག་གསུམ་མི་སེམས་ཤིག་རྒྱག་པ་དེ་ཚང་མ་སྡུག་བསྔལ་ཡིན་ནོག་ཟེར་ཏེ། དེ་ནས་ང་ཏང་མངོན་པ་ཀུན་བཏུས་ན་དེ་བ་གསུངས་སོང་དོ། འཕགས་པ་ཐོགས་མེད་དེ་དེ་ནས་སྡུག་བསྔལ་གྱི་བདེན་པ་ཟེར་མཁན་པོ་དེ་ནས་ཀ་ཟུག་ཞིག་གསུངས་ནོག་ཟེར་ན། སྡུག་བསྔལ་གྱི་བདེན་པ་གང་ཡིན་ཞེ་ན། འདི་ནི་སེམས་ཅན་སྐྱེ་བ་དང་སྐྱེ་བའི་གནས་ཀྱིས་ཀྱང་ཡིན་པར་རིག་པར་བྱའོ་ཟེར་ཏེ་ཨ་ལ་ལེ། ད་སེམས་ཅན་སྐྱེ་བ་ཟེར་མཁན་ནི་སྐྱེ་མཁན་ནི་སེམས་ཅན་ཚང་མའང་སྡུག་བསྔལ་ཡིན་ནོག་དེ་ནས་སྐྱེ་མཁན་ནི་སེམས་ཅན་ནི་དེ་ནས་ལོངས་སྤྱོད་ཅེས་ཟེར་དེ་ནས་རི་རབ་རི་དང་ཁང་པ་དང་དེ་ནས་ཅ་ལག་ནོར་ལོངས་སྤྱོད་ཚང་མ་དེ་བའང་ད་ང་ཏང་སྡུག་བསྔལ་བདེན་པ་ཡིན་ནོག་ཟེར་ཏེ། ད་དེ་བ་སྡུག་བསྔལ་རང་ད་ཡིན་ནོག་ཟེར་ར་མ་ནོག་པ། སྡུག་བསྔལ་བདེན་པ་ཡིན་ནོག་ཟེར་ཏེ་དེ་བ་ལྟ་སྟེ་ང་ཏང་སྡུག་བསྔལ་སྐྱེ་ནོག་ཟེར་ཏེ་གསུངས་སོང་དོ་ལེ། འདི་ནི་སྡུག་བསྔལ་འཕགས་པའི་བདེན་པའོ་ཟེར་ཏེ་དང་པོ། དེ་ནས་དེ་ནས་གཉིས་པ་བོའི་ཀ་དེ་ནས་སངས་རྒྱས་བཅོམ་ལྡན་འདས་ཟེར་དེ་ནས་འདི་ནི་ཀུན་འབྱུང་འཕགས་པའི་བདེན་པའོ་ཟེར་ཏེ། དེ་ནས་དེ་ནི་ད་ཅི་ཟེར་ནོག་ཟེར་ན། དེ་སྡུག་བསྔལ་ཚང་མ་དག་ས་ང་ཏང་ད་མ་ནས་ཕྱི་སྣོད་ཀྱི་འཇིག་རྟེན་དང་ནང་བཅུད་ཀྱི་སེམས་ཅན་ནི་དེ་ཚང་མ་ཡོང་ཅེས་པའང་དེ་ནི་ང་ཏང་ཀུན་འབྱུང་བདེན་པ་ནས་ཡོང་བ་ནོག་ཟེར་ཏེ། སྡུག་བསྔལ་ཡོང་སའི་རྒྱུ་ཀུན་འབྱུང་ཟེར་བ། ཀུན་འབྱུང་པོ་དེ་ནི་ང་ཏང་སངས་རྒྱས་སི་ཅི་ཡ་སྦྱར་ཏེ་གསུངས་སོ་ཀྱག་ཟེར་ན། ལས་དང་ཉོན་མོངས་གཉིས་ཀ་ཨ་ལ་ལེ། ལས་དང་ཉོན་མོངས་གཉིས་ཀ་ཀུན་འབྱུང་བདེན་པ་ཡིན་ནོག་ཟེར་ཏེ། དེ་སྡུག་བསྔལ་ཡོང་སའི་རྒྱུ་ཡིན་ནོག་ཟེར་ཏེ་ཨ་ལ་ལེ། དེ་ནས་དེ་སྟིང་ནས་དེ་ནས་སངས་རྒྱས་བཅོམ་ལྡན་འདས་ཀྱིས་ཅི་གསུངས་སོ་ཀྱག་ཟེར་ན། འདི་ནི་འགོག་པ་འཕགས་པའི་བདེན་པའོ་ཟེར། ད་དེ་སྡུག་བསྔལ་དང་རྒྱུ། དེ་ནས་སྡུག་བསྔལ་དང་སྡུག་བསྔལ་གྱི་རྒྱུ་ལས་དང་ཉོན་མོངས་གཉིས་ཀ་སྤངས་པའི་སྤངས་པ་བ། དེ་ནས་ལམ་བ། དེ་ནས་འགོག་པ་འཕགས་པའི་བདེན་པའོ། དེ་ནས་ཐར་པ་ཟེར་ནོག་ད་ལམ་འགོག་བདེན་ངོ་མ་བོ་ཁས་པོ་དེ་ནས་ང་ཏང་ཐར་པ་ཡིན་ཀྱག་ད། ཅི་ཟེར་ནོག་ད་ལས་དང་ཉོན་མོངས་སྤངས་པའི་སྤངས་པ་བ་ལ་ལེ། དེ་ཡོད་དེ་ནས་སྡུག་བསྔལ་འགོག་པའི་བདེན་པ་ནོག་ཟེར་ཏེ། དེ་ནས་དེ་འགོག་པའི་བདེན་པ་བའང་དེ་ནས་ང་ཏང་ག་ཟུག་གི་ང་ཏང་རྒྱུད་ལ་ཐོབ་པ་ནོག་ཟེར་ན། འདི་ནི་ལམ་འཕགས་པའི་བདེན་པའོ་ཟེར་ཏེ། ད་དེ་ནས་ལམ་གྱི་བདེན་པ་ད་ལམ་ང་ཏང་ད་ཡིན་ན་ཟུག་གི་ད་གཙོ་བོ་དག་ས་ལམ་བོ་ང་ཏང་འཕགས་པའི་རྒྱུད་ཀྱི་ལམ་ཟེར་ཏེ་བ་ལེ། ལམ་ལྔའི་ནང་ནས་ཚོགས་ལམ་སྦྱོར་ལམ་མཐོང་ལམ་སྒོམ་ལམ་མི་སློབ་ལམ་ཟེར། མཐོང་ལམ་ཡན་ཆད་དེ་དེ་ནས་བཏགས་ནས་ལམ་བ། དེ་ནས་འཕགས་པའི་བདེན་པ་སྟོང་པ་ཉིད་མངོན་སུམ་དུ་རྟོགས་མཁན་ནི་དེ་ནས་ལམ་བོ་ཤེས་རབ་བ། ད་ལམ་གྱི་བདེན་པ་ནོག་ཟེར་ཏེ། ད་དོན་དག་པོ་བདེན་པ་བཞི་པོ་དང་པོ་གསུངས་ས་ནས་ད་སངས་རྒྱས་བཅོམ་ལྡན་འདས་ངོ་སྤྲོད་མཛད་ད་ཙོགས་ཤིག་ཨི་བོ་སྡུག་བསྔལ་ཡིན་ནོག་ཨེ། དེ་ནས་ཨི་བོ་སྡུག་བསྔལ་ཡོང་སའི་རྒྱུ་ཀུན་འབྱུང་ཡིན་ནོག་ཟེར་ཏེ། དེ་ནས་ཨི་བོ་བདེན་པ་རང་བདེ་བ་ནོག་བདེ་སྐྱིད་ཡིན་ནོག་ཐར་པ་ནོག་ཨེ་ཟེར་ཏེ། དེ་བོ་འགོག་བདེན་ན་ལ་དེ་དེ་བའང་ག་ཟུག་ཡོང་བ་ནོག་ཟེར་ན། ཨི་ལམ་གྱི་བདེན་པ་བོ་སྟོང་པ་ཉིད་རྟོགས་མཁན་རྟོགས་པའི་ཤེས་རབ་པོ་བསྒོམས་ཏེ་ཡོང་བ་ནོག་ཟེར་ཏེ་དེ་ཟུག་གསུངས་ཟེར་འདུག་ཨ་ལེ། དེ་ནས་གཉིས་པ་བོའི་ཀ་སྡུག་བསྔལ་བོ་སྡུག་བསྔལ་ཡིན་པ་ཤེས་དགོས་ས་ནོག་ཟེར། སྡུག་བསྔལ་ཤེས་པར་བྱ་གསུངས་སོང་འདུག་ལེ། སྡུག་བསྔལ་བོ་སྡུག་བསྔལ་ཡིན་པ་ཤེས་དགོས་ས་ནོག་ཟེར་ཏེ། སྡུག་བསྔལ་བོ་སྡུག་བསྔལ་ཡིན་པ་མ་ཤེས་ན་སྡུག་བསྔལ་བོ་བདེ་བ་ཞིག་བསམ་ན་དེ་ནས་ང་ཏང་དེ་བོ་ནང་ བྲལ་ཅེས་སི་བསམ་བློ་མ་ན་ཡོང་ཅེས་མ་ནོག་ཧ་ལེ། དེ་སྡུག་བསྔལ་བོ་སྡུག་བསྔལ་ཡིན་པ་ཤེས་དགོས་ས་ནོག་ཟེར་ཏེ། ཐེངས་མ་གཉིས་པའི་ཀ་དེ་ནས་སྡུག་བསྔལ་ཤེས་པར་བྱ་ཟེར་ཏེ་འདུག་ཧ་ལེ། དེ་ནས་ཀུན་འབྱུང་སྤང་བར་བྱ། སྡུག་བསྔལ་ཤེས་པ་ཙམ་གྱིས་ཕན་ན་མ་ནོག། སྡུག་བསྔལ་ཡོང་སའི་རྒྱུ་དང་རྐྱེན་པོ་སྤང་དགོས་ས་ནོག། སྡུག་བསྔལ་ཡོང་སའི་རྒྱུ་དང་རྐྱེན་པོ་སྤངས་ན་དེ་ནས་སྡུག་བསྔལ་བོ་ཡོང་བ་མ་ནོག་ཟེར་ཏེ། གཉིས་པ་བོའི་ཀ་དེ་ནི་ཀུན་འབྱུང་བདེན་པའི་ཀུན་འབྱུང་འཕགས་པའི་བདེན་པའོ་ཟེར་ཏེ། དེ་གསུམ་པ་བོའི་ཀ་དེ་ནི་འགོག་པ་འཕགས་པའི་བདེན་པའོ་ཟེར་ཏེ་ཧ་ལེ། ད་འགོག་པ་འཕགས་པའི་བདེན་པའོ་ཟེར་མཁན་ཅི་ཟེར་ན་རྒྱུ་ཀུན་འབྱུང་གི་བདེན་པ་སྤངས་པའི་སྤངས་པ་དེ་ནི་འགོག་བདེན་པོ་ཡིན་ནོག་ཟེར་ཏེ་ཧ་ལེ། ད་བདེ་བ་ངོ་མ་བོ་ནོག་ཟེར། དེ་ནི་ལྟེ་བ། དེ་ནི་འགོག་པ། དེ་ནི་ལམ་འཕགས་པའི་བདེན་པའོ། དེ་ནི་འགོག་པ་བོའང་ཅི་ཡོང་ནོག་ཟེར་ན་ལམ་འཕགས་པའི་བདེན་པའོ། ལམ་གྱི་བདེན་པ་བོ། ད་རེས་ང་དང་མིང་ཙམ་རྟོག་པས་བཏགས་ཙམ་གྱི་རྟེན་འབྱུང་ནོག། དེ་ནི་ང་དང་ང་ཟེར་མཁན་པོ་རྟོག་པས་བཏགས་ཙམ་ཡིན་ནོག་ཟེར་མཁན་པོ་རང་ངོས་ནས་གྲུབ་པ་མེད་ཀྱག་ཟེར་མཁན་འོ་དེ་བསམ་བློ་བོ་ཡང་རྒྱལ་ལ་བསམ་བློ་བཏང་སྟེ་དེ་བོ་སེམས་མི་ནང་འཁོར་ཏེ་དེ་བོ་བསྒོམས་ཏེ་དེ་ནི་ཨི་འགོག་པའི་བདེན་པ་བོ་ཐོབ་པ་ནོག་ཟེར་ཏེ་གསུངས་སོང་འདུག་ལེ། དེ་ནས་གསུམ་པ་བོའི་ཀ་དེ་ནི་ང་དང་སྡུག་བསྔལ་ཤེས་པར་བྱ་སྟེ་ཤེས་པར་བྱ་མིན་ཟེར་ཏེ་འདུག་ལེ། སྡུག་བསྔལ་ཤེས་པར་བྱ་སྟེ་ཤེས་པར་བྱ་མིན་ཟེར་མཁན་པོ་ཅི་གསུངས་ཟེར་མཁན་ཟེར་ན་ངས་སྡུག་བསྔལ་གྱི་གནས་ལུགས་པོ་ཚང་མ་ཤེས་ཏེ་སངས་རྒྱས་ལ་ཚང་མ་ངས་ལྟས་པིན་སློབ་སྦྱོང་བཅོས་པིན་བསམ་བློ་བཏང་པིན་དེ་བོ་ཤེས་པར་བྱ་སྟེ་ད་ང་ཨི་སང་མང་ང་ཞིག་ཅང་ཤེས་ཤེས་ལུས་ཏེ་མེད། ངས་སྡུག་བསྔལ་ལ་གནས་ལུགས་ཚང་མ་ཤེས་ཏེ་ངས་ཉེ་ཞ་ཀུན་ལ་ཟེར་ཏེ་ཡིན་ཟེར་མཁན་ཙོགས་ཤིག་ད་གསུངས་ཏེ་ནོག་ལེ། སངས་རྒྱས་སྡུག་བསྔལ་ཤེས་པར་བྱ་སྟེ་ཤེས་པར་བྱ་མིན། ཀུན་འབྱུང་སྤང་བར་བྱ་སྟེ་སྤང་བར་བྱ་མིན་ཟེར་ན་དེ་བོའི་སྡུག་བསྔལ་ཡོང་སའི་རྩ་བ་རྒྱུ་དང་ལས་དང་ཉོན་མོངས་ཚང་མ་ངས་གནས་ལུགས་ཚང་མ་ཧ་གོ་བཅུག་སྟེ་ངས་སྤངས་ཏེ་ཡིན་ཟེར་ཏེ་སངས་རྒྱས་ཟེར་ལ་ལེ། དེ་ནས་དེ་ནི་སྡུག་བསྔལ་ཤེས་པར་བྱ་ཤེས་པར་བྱ་མིན། དེ་ནས་འགོག་པ་མངོན་དུ་བྱ་སྟེ་མངོན་དུ་བྱ་མིན་ཟེར། ད་དེ་བོ་ལས་དང་ཉོན་མོངས་ཚང་མ་སྤངས་ཏེ་དེ་ནས་སྤངས་པའི་སྤངས་པ་བོ་ང་ཐོབ་སྟེ་ཡིན་ཟེར་ཏེ་ད་བདེ་བ་བོ་མ་ནི་ཐར་པའི་བདེ་བ་བོ་ང་ཐོབ་སྟེ་ཡིན་ཟེར་ཏེ། དེ་ནས་དེ་བོ་ང་ཀ་ཟུག་ཐོབ་སྟེ་ཡིན་ཟེར་ན་ལམ་གྱི་གནས་ལུགས་པོ་ཚང་མ་ངས་སློབ་སྦྱོང་བཅོས་ཏེ་དེ་བོ་ན་ངས་ཐོས་བསམ་སྒོམ་གསུམ་བཅོས་ཏེ་ངས་ཉམས་ལེན་བཅོས་ཏེ་སྒོམ་བརྒྱབ་སྟེ་དེ་ནས་ང་དེ་ནས་ཨི་བདེ་བ་བོ་ཐོབ་ཟེར་ཏེ། དེ་ནས་སངས་རྒྱས་སུ་གསུངས་སེ་འདུག་ལེ། དེ་བོ་ང་དང་ད་ང་དང་ནང་པའི་བཤད་ཚུལ་ལ་ལྟ་ན་བདེན་བཞི་ལན་གསུམ་ཆ་12་སྟོན་པའི་མདོ་ཟེར་འདུག་ལེ། ད་དེ་ཨི་བོའི་ནང་དེ་ང་དང་བདེན་པའི་ནང་